hôn luôn đi. ไม่มาแล้วไงด้วยมาเนี่ยนี่มึงเอาอยู่ดูเดี๋ยวเดี๋ยวเฮ้ยอ่ะอ่ะที่มีมาแล้วไงด้วยมาเนี่ยนี่มึงเอาอยู่ดูเดี๋ยวเดี๋ยวเฮ้ยอ่ะอ่ะที่มีมาแล้วไงด้วยมาเนี่ยนี่มึงเอาอยู่ดูเดี๋ยวเดี๋ยวเฮ้ยอ่ะอ่ะที่มีมาแล้วไงด้วยมาเนี่ยนี่มึงเอาอยู่ดูเดี๋ยวเดี๋ยวเฮ้ยอ่ะอ่ะที่มีมาแล้วไงด้วยมาเนี่ยนี่มึงเอาอยู่ดูเดี๋ยวเดี๋ยวเฮ้ยอ่ะอ่ะที่มีมาแล้วไงด
孙悟空古城令嘛要的。啊，你家里在哪个？或者古都路五百里在的这种门店呢？我屋里古看三百多的人，看三百多的人，好的。见了五个，见你们了，见你们。阿龙，我问下吧，弟妹个，哥哥，我那嫂子不能，你妈又不买礼金啊？他们年啥不能？礼金是你妈又不给，喊你吧，一些啥了没不能？哦，给你妈又不给，你明都阿平那里呢？我那，我那，格来贝，格来贝，宝贝，兄弟，现在你妈又不买，阿生，格来贝又彪，这多年来你都啥不呢？我们那开买生，你妈又不搞，阿呆没啥家，现在买买老多不呢？弟弟家开起地摊耶，那不要贝贝不搞米了没？格来贝，格来贝又多不啥不呢？格来贝彪不都啥不呢？姑姑啊，你妈屋里住了多久呢？他们啥不？手机啥不？你又没啥呢？你妈，哎，老多。你妈奶奶老家来，住了啥不？都在不呢？哎妈，你妈多耶。
ดีจะมาทำไมอาสิงก็ทำไมสาวคนยังมาลูกไปเจอเนาะคู่กับอาสิงก็ท้องแล้วเวลาบ้าดีนี่ก็คู่กันยังมากับมันน่าสาวสาวบ่เนาะวันยังมาลูกไปมาสวยมันน่าสาวเห็นทุเดเลยตีเปลือกสาลิมชิวบ่เนาะดีนี่ก็ยังมาลูกย้ายอยู่อย่างสาวสาวเปลือกย้ายบ่เนาะแค่เจนี่อาจจะท้องมันสาวบ่เนาะยังโซ่แค่เจนี่อาจจะท้องมันสวยแค่เจนี่ประมาณที่เย่มีอุติเซย์เย่ปีงับปีลีเนี่ยมีปูทางบ่เนาะအရုပ်ကအထောင်းနဲ့နေရာတော့တအားလွယ်ပါတော့အရင်ဆုံးအဲငြုတ်တီးရဖုတ်ထားတဲ့ငြုတ်တီးရစားရှုံမွေညောင်ရင်ဆိုရောထောင်းတယ်ပါတော့ပြီးပြီဆိုရင်ခုနဖုတ်ထားတဲ့ခဲချင်တီးကိုအခွန်နှာပြီးတော့အပေါ်မီရောဟိုခဲချင်တီးကြည်အောင်လို့အပေါ်မီကြိတ်ပြီးတော့ထောင်းမယ်ပါတော့ပြီးပြီဆိုရင်အပေါ်ကဖုတ်ထားတဲ့ငပီလေးထည့်လိုက်ပြီးဆိုရင်အဲဆိုရင်ဒီညောင်ထောင်းပြီးဆိုရင်စားလို့ရပြီပါတော့မရုပ်ဘက်ကမနက်ပိုင်းဆိုရင်တိတ်ပြဟင်းချက်စားလို့မရှိဘူးနော်ဒီခဲရှင်ဒီတောင်းရဲ့နောက်ပြီးငပိကောင်ဖုတ်တို့ဟိုပဲပေါ်ခြင်းဆိုရင်အိုက်ပေါ်တဲ့ပဲကိုပြုတ်စားလို့ပေါင်းတယ်အဲ့လိုမျိုးအတူတူတွဲပြီးစားလို့ရှိရပါနော်အာဒီနေ့ကညီမတို့ဘက်မှာဒီချိန်ကကလေးပဲပေါ်ခြင်းဆိုရင်ညီမကဒီနေ့ကလေးပဲကိုပြုတ်ပြီးတော့ဟိုတုတ်တုံနေတုတ်ပြစားမယ်ပေါ့နော်ဒီခဲရှင်ဒီတောင်းနဲ့တွဲပြီးစားမယ်ပေါ့နော်ညီမတို့ဘက်ကအဲ့လိုပဲအနေနဲ့စားလို့ရှိရပါနော်တမစားရည်ပေါ့နော်အခုကအခုကရောထမင်းစားမယ်နော်ဒီကလေးပဲတော့မယ်နော်ခုနကမှကလေးပဲပြုတ်သွားကြက်ပြလားမကြက်ပြလားမသိဘူးဒီတော့ကြည့်လိုက်အောင်နော်ကလေးပဲရတယ်ဒီမနက်ကလေးရန်ပြုတ်သွားတယ်နော်သူတဲကိုစားလေးနည်းနည်းထည့်ပြီးပို့ပြီးတော့အရတာဆိုနော်စားရင်မင်းရဲ့ဆန်နယ်ရေလေးမလွင်你也在呢你来见到你大有心脏你压力压着你压力压着我有空要干的心我们都没有办法你有意思你不要不要问到吗没钱没你还有人多没怎么你还有心想我们说的龙你没有人没有别都去没有娘也没多啊如果妈多啊的没那么多啊家长的你妈妈的娘也安迪的也你也妈妈的妈妈的妈妈的娘也多啊的我都有我是吧一句妈妈还有谁的没洗过还有谁的没洗过哪个妈妈还不要我的他们是在不是还好是在哪里还没没累呢多啊啦行动啊不表哭着了没表了该呢多啊啦就不可能啊掉下来掉下来累呢不敢哎呀累呢不累干嘛没办那么呢啊没呀都呢不累干嘛没什么那个那俺们那个他看着都呀对不对没地方去เดี๋ยวเดี๋ยวจะเข้าใจเดี๋ยวเราเดี๋ยวเราหมดแล้วนะเดี๋ยวเราเลสซองจะไปตอดเดี๋ยวจะมีเงินเงินนะเดี๋ยวตอดอย่างตอดสิเดี๋ยวตอดสิเนี่ยหมดแล้วอีไม่ได้มาหรอกกูหมดแล้วมาหรอกว่าแล้วพอจบอ่ะก็ได้เนี่ยเดี๋ยวลุงไงนะดิลุงไงจริงๆเนี่ยตะคอกเตငါတို့တနေ့ကြီးတွေပြောလိုက်တယ်တလားငါတို့၁၀တန်းငါ၁၀တန်းမဟုတ်ခင်၉တန်းနှစ်ကလားမသိဘူး၉တန်းနှစ်ကမဟုတ်ငါ၈တန်းနင်း၉တန်းနှစ်ကငါတို့ညာရည်သွားရင်နောက်ဆုံးပဲငါ၈တန်းနှစ်နင်း၉တန်းနှစ်ညာရည်သွားနောက်ဆုံးအဲ့တော့ဦးသိန်းညာလေးလာပြင်းနေယူပြန်လို့အမှန်တကယ်လာပြင်းနေညာအစီဆုံးညာနောက်နှစ်ကြရင်လာပြင်းနေညာနေပြီးမှမနက်ခင်းပြန်မယ်ဆိုတော့နောက်နှစ်တည်းအစပြန်လို့မသွားဘူးမသွားတော့၁၀တန်းနေကလည်းငါလည်းတိုက်တာလေဟုတ်တယ်ငါ၈တန်းနင်း၉တန်းဆိုရင်ကိုယ်ကတော့တော်ရည်အကွေးပေါ်ညာတော်ရထားခဲ့လေတို့ဘာနဲ့ကြမလဲဆုံးနေကြမလားဟုတ်တယ်နောက်ဆုံးနေကြမအဲ့လိုဓာတ်ပြတယ်ဟုတ်နော်ဘာလဲအဲ့နေကနာမတော်မသွားတော့နော်ကိုဗစ်တွေရောကိုဗစ်တွေရောဘာတွေရောကြောင့်ခုကထမင်းနဲ့စားလို့ပြီပါနော်အဲ့ဆိုရင်နောက်ဘလို့လေးမှပြန်ဟုတ်ပါဘူးဒီနေ့တလို့ကြည့်ပြီကိုကညီမတို့အကုန်လုံးစားလို့ပြီးတယ်ပေါ့နော်အဲဆိုရင်အဆုံးနေကြည့်ဘူးလို့အားလုံးကျေးဇူးတင်ပါတယ်နော်နောက်ဘလို့လေးမှပြောနေပါမယ်အားလုံးပဲ see you